ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܩܠܐ ܕܡܟܪܙܬܐ ܕܒܗܪܐ ܡܢ ܡܕܢܚܐ، ܩܪܝܬܐ ܘܡܠܦܢܘܬܐ ܡܢ ܟܬܒܐ ܩܕܝܫܐ ܘܡܢ ܦܘܫܩܐ ܘܬܫܥܝܬܐ ܕܐܒܗ̈ܬܐ ܩܕܝܫ̈ܐ ܕܥܕܬܐ ܕܡܕܢܚܐ ܘܕܟܠ ܡܠܦܢ̈ܐ ܕܥܕܬ̈ܐ ܫܠܝܚܝ̈ܐ ܬܒܝܠܝ̈ܐ. ܚܩܪܐ ܘܐܝܩܪܐ، ܐܝܩܪܐ ܘܚܩܪܐ ܠܬܠܝܬܝܘܬܐ ܡܫܒܚܬܐ، ܐܒܐ ܘܒܪܐ ܘܪܘܚ ܩܘܕܫܐ ܠܥܠܡܝܢ، ܐܡܝܢ. ܩܪܝܬܐ ܡܢ ܟܬܒܐ ܕܐܒܗ̈ܬܐ. ܥܠ ܗܝܡܢܘܬܐ ܕܦܝܫܬܐ ܝܠܗ ܡܘܬܒܬܐ ܒܝܕ ܬܠܬܐ ܡܢ ܐܒܗ̈ܬܐ ܥܠܢ̈ܐ ܕܥܕܬܐ ܫܠܝܚܝܬܐ ܩܬܘܠܝܩܝ ܕܡܕܢܚܐ ܒܕܪܐ ܕܐܪܒܥܐ ܘܕܚܡܫܐ ܘܕܐܫܬܐ ܠܡܪܢ. ܗܝܡܢܘܬܐ ܕܪܫ ܬܠܬܐ، ܗܝܡܢܘܬܐ ܕܦܝܫܬܐ ܝܠܗ ܡܘܕܝܬܐ ܒܡܪܝ ܝܫܘܥܝܗܒ ܓܕܝܠܝܐ، ܩܬܘܠܝܩܐ ܦܛܪܝܪܟܐ ܕܥܕܬܐ ܕܡܕܢܚܐ، ܒܫܢܬܐ ܕ630 ܠܡܪܢ. ܚܙܐ ܠܢ ܐܝ ܩܕܡܝܐ ܝܗܘܐ ܒܕܪܐ ܕܐܪܒܥܐ، ܗܘ ܕܝܗܘܐ ܡܪܝ ܒܪܨܘܡܐ، ܡܝܛܪܦܘܠܝܛܐ ܕܢܨܝܒܝܢ، ܘܬܪܝ ܝܗܘܐ ܒܕܪܐ ܕܚܡܫܐ، ܗܘ ܕܝܗܘܐ ܡܪܝ ܝܫܘܥܝܗܒ ܐܪܙܘܢܝܐ، ܘܬܠܬܐ ܝܠܗ ܡܪܝ ܝܫܘܥܝܗܒ ܓܕܝܠܝܐ، ܝܗܘܐ ܩܬܘܠܝܩܐ ܦܛܪܝܪܟܐ ܒܕܪܐ ܕܐܫܬܐ، ܝܥܢܝ بالقرن السادس. ܒܫܢܬܐ ܕ630 ܠܡܪܢ، ܒܫܢܬܐ ܕ630 ܠܡܪܢ ܒܝܪܘ ܡܠܟܐ ܕܦܪܣܝܐ ܡܫܘܕܪܗ ܠܡܪܝ ܝܫܘܥܝܗܒ ܓܕܝܠܝܐ، ܩܬܘܠܝܩܐ ܦܛܪܝܪܟܐ ܕܡܕܢܚܐ، ܩܝܘܡܐ ܘܣܓܕܬܐ ܕܫܠܡܐ ܠܟܣ ܗܪܩܠܣ ܡܠܟܐ ܕܪ̈ܗܘܡܝܐ، ܒܚܟܡܐ ܝܗܘܐ ܓܘ ܒܝܙܢܛܝܢܝܐ، ܠܡܚܕܘܬܐ ܘܡܬܘܝܐ ܫܠܡܐ ܒܝܠ ܬܪܘܝ ܡܠܟܘ̈ܬܐ ܕܦܪܣ ܘܕܪ̈ܗܘܡܝܐ. ܟܕ ܚܙܐ ܠܗ ܗܪܩܠܣ ܠܡܪܝ ܝܫܘܥܝܗܒ، ܡܘܥܓܒ ܠܗ ܒܚܟܡܬܗ ܘܡܪܕܘܬܗ، ܝܥܢܝ ثقافة ܕܝܗ ܘܝܘܠܦܢܗ. ܗܪܩܠܣ ܛܠܒ ܠܗ ܡܢ ܩܬܘܠܝܩܐ ܦܛܪܝܪܟܐ ܕܟܬܒ ܗܘܐ ܠܩܬܗ ܥܠ ܗܝܡܢܘܬܐ ܟܐ ܡܘܕܝ ܗܘܐ ܒܝܗ ܘܒܢܝ̈ ܥܕܬܐ ܕܡܕܢܚܐ. ܘܐܗܐ ܝܠܗ ܨܘܪܬܐ ܘܐܣܚܬܐ، ܝܥܢܝ نسخة، ܕܗܝܡܢܘܬܐ ܕܟܬܝܒܗ ܝܠܗ ܡܪܝ ܝܫܘܥܝܗܒ ܓܕܝܠܝܐ ܩܐ ܗܪܩܠܣ ܡܠܟܐ ܕܡܥܪܒܐ، ܝܢ ܡܠܟܐ ܕܡܥܪܒܐ. ܡܗܝܡܘܢܐ ܝܘܚ ܒܚܕ ܬܠܝܬܝܘܬܐ ܩܕܝܫܬܐ ܕܝܠܗ ܒܪܒܪ ܒܟܝܢܐ، ܝܠܗ ܡܢ ܥܠܡ ܘܗܠ ܥܠܡ ܥܠܡܝܢ، ܘܝܠܗ ܠܐ ܡܫܬܚܠܦܢܬܐ ܘܠܐ ܚܫܘܫܐ ܘܠܐ ܡܝܘܬܐ، ܘܝܠܗ ܠܐ ܡܫܬܚܠܦܢܐ، ܗܡܙܘܡܐ ܒܣ ܟܝܢܐ ܐܠܗܝܐ، ܘܝܠܗ ܠܐ ܡܫܬܚܠܦܢܐ ܘܠܐ ܚܫܘܫܐ ܘܠܐ ܡܝܘܬܐ، ܝܥܢܝ ܠܐ ܡܐܬ، ܠܐ ܫܚܠܦ، ܘܟܐ ܦܐܫ ܝܕܝܥܐ ܒܚܕܢܝܘܬܐ ܕܟܝܢܐ، ܝܥܢܝ بوحدة الطبيعة، ܗܡܙܘܡܐ ܠܟܝܢܐ ܐܠܗܝܐ ܡܢܕܪܫ. ܟܐ ܦܐܫ ܣܓܝܕܐ ܒܬܠܝܬܝܘܬܐ ܕܩܢܘܡ̈ܐ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܟܕ ܗܘܐ ܠܗ ܒܚܪܬܐ ܕܙܒܢܐ ܒܘܬ ܚܛܪ ܕܒܢܝ̈ܢܫܐ، ܒܘܬ ܚܛܪ ܕܦܘܪܩܢܢ، ܚܕ ܡܢ ܩܢܘܡ̈ܐ ܕܬܠܝܬܝܘܬܐ، ܗܘ ܕܝܠܗ ܩܢܘܡܐ ܬܪܝܢܐ، ܬܠܝܬܝܘܬܐ ܩܕܝܫܬܐ، ܒܪܘܢܐ ܕܐܠܗܐ، ܡܠܬܐ ܕܐܠܗܐ، ܐܠܗܐ ܡܠܬܐ، ܢܘܗܪܐ ܡܢ ܢܘܗܪܐ. ܐܗܐ ܕܝܗܘܐ ܓܘ ܗܝܡܢܘܬܐ ܕܢܝܩܝܐ، ܕܡܦܠܚܝ ܗܘܘ ܠܗ ܐܗܐ ܓܪܓܐ ܦܝܫܐ ܫܩܝܠܐ، ܚܙܝܬܘܢ ܓܘ ܐܣܚܬܐ ܕܗܝܡܢܘܬܐ ܕܢܝܩܝܐ، ܐܝ original، ܢܘܗܪܐ ܡܢ ܢܘܗܪܐ. ܘܕܘܠܗ ܐܕܝܘܡ ܡܪܝ ܝܫܘܥܝܗܒ ܓܕܝܠܝܐ ܡܕܟܘܪܐ ܚܕܐ ܓܗܐ ܐܚܪܬܐ. ܘܒܚܝܠܐ ܕܐܠܗܐ ܐܚܢܢ ܕܝܪܚ ܡܘܪܚ ܠܗ ܐܗܐ ܓܪܓܐ ܓܘ ܗܝܡܢܘܬܢ، ܣܒܒ ܪܒܐ ܐܢܢܩܝܐ ܝܠܗ. ܢܘܗܪܐ ܡܢ ܢܘܗܪܐ، ܐܠܗܐ ܫܪܝܪܐ ܡܢ ܐܠܗܐ ܫܪܝܪܐ، ܒܪ ܟܝܢܐ ܕܒܒܗ. ܨܠܐ ܠܗ ܡܢ ܫܡܝܐ ܘܫܩܠ ܠܗ ܓܘܫܡܐ ܘܗܘܐ ܠܗ ܒܪܢܫܐ ܡܢ ܪܘܚܐ ܕܩܘܕܫܐ، ܡܢ ܡܪܝܡ ܒܬܘܠܬܐ ܘܩܕܝܫܬܐ. ܕܐܟܝ ܕܠܐ ܡܫܘܚܠܦ ܠܗ ܟܝܢܗ، ܐܠܐ ܒܚܕ ܚܘܝܕܐ ܡܥܓܒܢܐ. ܘܠܐ ܙܐ ܒܨܪܗ ܫܘܒܚܐ، ܝܥܢܝ ܠܐ ܒܨܪܗ ܟܝܢܐ ܐܠܗܝܐ ܚܩܪܐ ܕܝܗ، ܗܪ ܡܠܬܐ ܕܐܠܗܐ ܠܒܫ ܠܗ ܦܓܪܐ ܘܫܩܠ ܠܗ ܦܓܪܐ ܡܢ ܒܬܘܠܬܐ ܘܩܕܝܫܬܐ. ܫܩܠ ܠܗ ܩܐ ܓܢܗ ܟܝܢܐ ܐܢܫܝܐ، ܘܥܡܪܗ ܐܠܗܘܬܐ ܓܘ ܐܢܫܘܬܐ، ܘܩܡ ܠܒܫܐ ܠܗ ܐܝܟ ܡܥܦܪܐ، ܐܝܟ ܠܒܫܬܐ. ܐܝܟ ܕܝܢܐ ܡܕܟܘܪܐ ܐܒܗ̈ܬܐ ܩܕܡܝ̈ܐ ܕܕܪܐ ܕܚܕ ܘܬܪܝ. ܘܠܐ ܝܗܘܐ ܒܪܢܫܐ ܫܚܝܡܐ، ܝܥܢܝ ܠܐ ܝܗܘܐ ܒܪܢܫܐ عادي. ܕܐܟܝ ܕܟܐ ܡܘܕܝ ܗܪܛܝܩ̈ܐ، ܐܝܟ ܕܐܡܪܝ ܪܒܐ ܡܢ ܡܠܬ، ܝܗܘܐ نبي عادي ܝܗܘܐ. ܝܗܘܐ ܒܪܢܫܐ ܕܠܐ ܚܛܝܬܐ، ܘܝܗܘܐ ܐܠܗܐ at the same time. ܡܢ ܗܕܟܐ ܠܐ ܝܗܘܐ ܢܒܝܐ عادي ܝܢ ܒܪܢܫܐ عادي ܝܢ ܫܚܝܡܐ ܐܡܪܝ. ܘܠܐ ܐܡܪܚ ܐܠܗܐ ܡܫܘܚܠܦ ܠܗ ܟܝܢܐܝܬ ܘܦܝܫ ܠܗ ܦܓܪܐ ܒܣܪܐ، ܕܐܟܝ ܕܟܐ ܡܘܕܝ ܗܪܣܝܣ̈ܐ ܝܢ ܗܪܛܝܩ̈ܐ. ܐܝܢܐ ܟܐ ܐܡܪܚ ܐܠܗܐ ܝܠܗ ܫܪܝܪܐ ܒܪ ܟܝܢܐ ܕܒܒܗ ܒܐܠܗܘܬܗ، ܐܝܟ ܕܝܠܗ ܡܚܙܘܝܐ ܡܬܝ 3، ܠܘܩܐ 3، ܝܘܚܢܢ 15، ܘܝܘܙܢ، ܘܝܠܗ ܒܪܢܫܐ ܟܡܝܠ ܒܪ ܟܝܢܐ ܕܝܡܗ ܒܐܢܫܘܬܐ، ܝܥܢܝ ܐܠܗܘܬܐ ܡܢ ܒܒܗ ܘܐܢܫܘܬܐ ܡܢ ܝܡܗ، ܚܕ ܚܘܝܕܐ ܡܥܓܒܢܐ ܕܦܪܨܘܦܐ، ܒܚܕ ܦܪܨܘܦܐ، ܚܘܝܕܐ ܡܥܓܒܢܐ ܘܠܐ ܡܕܪܟܢܐ، ܝܥܢܝ غير مدرك. ܝܥܢܝ ܠܐ ܡܨܚ ܦܪܡܝܚ ܠܗ، ܗܘܢ ܐܠܐ ܗܡܢܚ ܒܝܗ ܘܦܪܡܝܚ ܠܗ ܐܝܟ ܕܩܘܒܠܗ ܓܘ ܟܬܒܐ. ܐܝܟ ܙܐ ܐܘܦ ܐܒܗ̈ܬܐ ܕܕܪܐ ܕܬܠܬܐ ܡܕܟܘܪܐ ܝܢܐ، ܡܪܝ ܝܘܚܢܢ ܦܘܡܐ ܕܕܗܒܐ ܕܝܠܗ ܒܐܡܪܐ ܥܠ ܡܬܓܫܡܢܘܬܐ ܕܡܫܝܚܐ، ܥܠ incarnation ܕܡܫܝܚܐ، ܒܐܡܪܐ ܝܠܗ ܚܕ ܚܘܝܕܐ ܡܥܓܒܢܐ ܕܒܪܢܫܐ ܠܐ ܡܨܐ ܟܬܒ ܒܣܗ ܘܦܪܡܝ ܠܗ، ܐܠܐ ܗܡܢ ܒܝܗ ܐܝܟ ܕܚܕ ܡܪܝܐ ܝܠܗ، ܕܠܐ ܡܙܝܓܘܬܐ، ܝܥܢܝ ܠܐ ܝܠܗ without mixture، ܕܠܐ ܡܙܝܓܘܬܐ، ܕܠܐ ܚܒܛܐ، ܝܥܢܝ ܕܠܐ ܝܠܗ ܚܒܝܛܐ ܡܘܕܐ ܠܐ ܐܝܟ ܕܐܡܪܗ ܐܘܛܚܝ، ܐܝܟ ܐܝܬ ܗܘܐ ܚܕ ܗܪܛܝܩܘܬܐ ܙܐ ܒܕܪܐ ܕܐܪܒܥܐ ܦܠܛ ܗܘܐ ܠܗ ܕܐܘܛܚܝ ܐܡܝܪܗ ܐܝܟ ܢܛܦܬܐ ܕܚܠܐ ܨܠܝܐ ܓܘ ܡܝܐ ܘܝܚܒܛܐ ܥܡܗ، ܐܚܪܢܐ ܠܐ ܦܪܫܬ ܠܗ ܟܝܢܐ ܕܡܝܐ ܡܢ ܟܝܢܐ ܕܚܠܐ، ܗܕܟ ܗܘܐ ܠܗ ܓܘ ܚܕ ܟܝܢܐ. ܐܚܢܢ ܠܐ ܐܡܪܚ ܗܕܟܐ، ܕܠܐ ܡܙܝܓܘܬܐ. ܟܠ ܟܝܢܐ ܩܡ ܢܛܪ ܕܝܠܝܬܐ ܒܓܢܗ ܘܕܝܠܝܬܐ ܕܓܢܗ، ܘܠܐ ܝܠܗ ܚܒܝܛܐ ܡܘܕܠܐ، ܐܠܐ ܒܚܘܝܕܐ ܝܠܗ ܡܘܕܠܐ ܐܡܪܚ. ܕܠܐ ܦܠܝܓܘܬܐ، ܐܢܝ ܟܠܗ ܓܪ̈ܓܐ ܝܗܘܐ ܩܡ ܐܬܝ ܠܗܘܢ ܐܒܗ̈ܬܐ ܓܘ ܫܢܬܐ ܕ451، ܠܐ ܡܙܝܓܘܬܐ ܘܠܐ ܦܠܝܓܘܬܐ، 451 ܘܓܘ 381 ܩܡ ܐܬܝ ܠܗܘܢ ܐܢܝ ܓܪ̈ܓܐ. ܕܠܐ ܦܠܝܓܘܬܐ ܝܥܢܝ بدون انقسام، ܕܠܐ ܦܠܝܬܐ، غير منقسم، ܕܠܐ ܡܬܦܪܫܢܘܬܐ، ܠܐ ܝܠܗ ܦܪܝܫܐ ܡܘܕܠܐ، ܠܐ ܦܪܫ ܗܠ ܐܒܕ ܐܒܕܝܢ. ܘܦܝܫ ܠܗ ܢܛܝܪܐ ܬܪܘܝ ܟܝܢ̈ܐ ܫܪܝܪ̈ܐ ܕܐܠܗܘܬܐ ܘܕܐܢܫܘܬܐ ܕܚܕ ܡܪܝܐ ܝܫܘܥ ܡܫܝܚܐ، ܒܪܘܢܐ ܕܐܠܗܐ، ܐܡܝܢ. ܚܩܪܐ ܫܡܗ. ܩܘܒܠ ܠܗ ܚܫܐ ܒܦܓܪܐ ܕܐܢܫܘܬܐ، ܐܝܢܐ ܐܠܗܐ ܝܗܘܐ at the same time، ܒܘܬ ܚܛܪ ܕܦܘܪܩܢܐ ܕܝܢ ܒܢܝ̈ܢܫܐ. ܐܝܢܐ ܐܠܗܘܬܐ ܠܐ ܩܘܒܠ ܠܗ ܚܫܐ، ܐܠܐ ܥܡܗ ܝܗܘܐ ܐܠܗܘܬܐ. ܐܝܟ ܕܝܗܘܐ ܓܘ ܡܘܠܕܐ ܥܡܗ ܝܗܘܐ ܐܠܗܘܬܐ. ܗܕܟ ܐܘܦ ܗܠ ܐܘܦ ܓܘ ܚܫܐ ܘܓܘܢܓܪܐ ܐܠܗܘܬܐ ܥܡܗ ܝܗܘܐ. ܐܢܝ ܟܠܗ ܠܐ ܩܘܒܠ ܠܗܘܢ ܗܝܟ ܚܫܐ، ܐܠܐ ܟܠ ܡܢܕܝ ܒܐܢܫܘܬܐ، ܐܝܢܐ ܐܠܗܐ ܝܗܘܐ، ܡܪܢ ܘܐܠܗܐ. ܐܗܐ ܚܕ ܡܪܝܐ ܝܫܘܥ ܡܫܝܚܐ، ܟܕ ܦܐܫ ܣܓܝܕܐ ܘܡܫܘܒܚܐ ܒܒܪܒܪܘܬܐ ܥܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ، ܥܡ ܒܒܐ ܘܪܘܚܐ ܕܩܘܕܫܐ. ܐܡܝܢ. ܡܢ ܟܠ ܬܗܪ̈ܐ ܕܟܝܢ̈ܐ ܫܡܝܢ̈ܐ ܘܐܪܥܢܝ̈ܐ. ܡܢ ܟܠ ܬܗܪ̈ܐ ܕܟܝܢ̈ܐ، ܝܥܢܝ من جميع الطبائع السمائية والأرضية. السماوية والأرضية. ܡܢ ܐܕܝܐ ܗܠ ܥܠܡ ܥܠܡܝܢ، ܐܡܝܢ. ܗܝܓܗ ܡܒܬܪ ܩܪܐ ܠܗ ܗܪ ܩܠܝܣ ܗܝܡܢܘܬܐ ܕܥܕܬܐ ܕܡܕܢܚܐ، ܝܕܥ ܠܗ ܘܡܩܘܒܠ ܠܗ ܐܠܗ ܘܛܠܒ ܠܗ ܡܢ ܡܪܝ ܝܫܘܥܝܗܒ ܐܪܙܘܢܝܐ ܕܡܩܕܫ ܠܗ ܪܙܐ ܦܓܪܐ ܘܕܡܐ ܕܡܪܢ ܐܝܟ ܛܟܣܐ ܡܕܢܚܝܐ ܘܡܩܘܕܫ ܠܗ ܬܠܬ ܓܗ̈ܐ ܘܕܥܪܗ ܒܐܝܩܪܐ، ܕܥܪܗ ܒܐܝܩܪܐ ܢܨܝܚܐ ܠܟܘܪܣܝܐ ܕܝܗ ܕܝܗܘܐ ܓܘ ܣܠ ܩܛܝܣܦܘܢ ܕܡܕܢܚܐ، ܥܡ ܩܬܘܠܝܩܐ ܕܐܝܬ ܗܘܐ ܬܠܬܐ ܡܝܛܪܦܘܠܝܛ̈ܐ ܕܥܡܗ ܝܗܘܐ، ܕܢܨܝܒܝܢ ܘܕܐܪܒܝܠ ܘܕܟܪܟ ܨܠܘܚ، ܝܥܢܝ ܟܪܟܘܟ، ܘܬܪܝ ܐܦܣܩܘܦ̈ܐ، ܝܫܘܥܝܗܒ ܝܗܘܐ ܘܣܗܕܘܢܐ ܕܝܪ ܕܝܗܘܐ ܩܙܝܦܬܐ ܕܐܡܪܐ.